ສະບາຍດີທຸກຄົນ ຕອນນີ້ກໍຢູ່ໃນສວນ ດຽວຊິພາພີ່ນ້ອງທຸກຄົນເຂົ້າມາເບິ່ງໝາກຖົ່ວທີ່ວ່າປູກເອົາໄວ້ ຍັງບໍ່ໄດ້ເຮັດຄ້າງເລີຍ ອີກຈັກໜ້ອຍຊິອອກໄປຫາຕັດປາຍໄມ້ຈັ່ງພາຍຢູ່ແຖວປ່າ ດຽວຊິເອົາມາເຮັດຄ້າງ ດຽວຊິສະຫຼັບກ້ອງເອົາໃຫ້ເບິ່ງກ່ອນ ນີ້. ໂອເຄ ໄດ້ເບິ່ງອີກນານໜຶ່ງ ມື້ນັ້ນກໍໄດ້ຖ່າຍຄລິບຣີວິວເອົາໃຫ້ເບິ່ງແລ້ວແຫຼະ ນີ້ ອັນນີ້ກໍສັກຫຼັກອັນຫຍັງເອົາໄວ້ຮຽບຮ້ອຍແລ້ວ ເຮັດເປັນຄ້າງນະ ຫຼັກ ນີ້ ໂອເຄ ດຽວຊິຍ່າງເຂົ້າປ່າກັນກ່ອນ ດຽວຊິໄປເອົາພ້າ ໂອເຄ ດຽວຊິຍ່າງໄປເອົາພ້າກ່ອນ ໂອ້ຍ. ດຽວຊາວພ້າກ່ອນ ຕຽມພ້າຖືໄປ ຈະໄປ ໂອເຄ ດຽວຊິຍ່າງເຂົ້າປ່າກັນ ໂອເຄ ດຽວເຈີກັນຢູ່ປ່າອີກເທື່ອໜຶ່ງກັນແລ້ວກັນ ໂອເຄ ກໍເລີ່ມເປັນໄຂ້ກໍເລີ່ມດີຂຶ້ນແລ້ວແຫຼະ ໂອເຄ ດຽວໄປເຈີກັນຢູ່ປ່າກັນແລ້ວກັນ. ຕອນນີ້ກໍຊິຍ່າງເຂົ້າປ່າແລ້ວແຫຼະ ດຽວຊິມາເບິ່ງໝາກຜົນໄມ້ອີກຊະນິດໜຶ່ງກິນ ນີ້ໝາກອັນນີ້ມັນກິນໄດ້ນະນີ້ ມັນຈະຄ້າຍຄືກັນກັບໝາກກະຖິນນີ້ແຫຼະ ນີ້ ສ່ວນນີ້ກໍກິນໄດ້ຄືກັນ ຖ້າມັນເປັນໝາກສຸກ ໝາກນົມແມວເດ້ ຖ້າມັນສຸກມັນກໍຊິເປັນສີດຳ ໂອເຄ. ໝາກອັນໂຕທີ່ເວົ້ານີ້ກໍກິນຫຼາຍເກີນໄປກໍເມົານະ ໝາກອັນນີ້ ວິນຫົວ ກິນຫຼາຍເກີນໄປກໍ ລົດຊາດມັນກໍຄ້າຍຄືກັບໝາກກະຖິນເປະເລີຍ ໃຊ່ປະ ເບິ່ງ ໄປເກັບເອົາໂຕໝາກໂຕມັນແກ່ໆ ໂຕນີ້ ມັນຢູ່ສູງເທົ່າ ໂອເຄ ພໍເບິ່ງກໍຢາກ ໄປ ທີ່ຍ່າງເຂົ້າປ່າກັນດີກວ່າ. ຕອນນີ້ກໍມາຮອດໝ່ອງຊິຕັດປາຍໄມ້ແລ້ວ ມາມື້ກ່ອນນີ້ມາກັບຫຼານໄດ້ ເປັນແມງແຄງ ຫຼືວ່າມຸດເຂົ້າຕາກໍບໍ່ຮູ້ ໂຄດແສບເລີຍ ມາມື້ກ່ອນ ແລ້ວຊິຕັດເອົາປາຍໄມ້ຈາກໄຟ ນີ້ແຫຼະ. ນີ້ແຫຼະນະ ນີ້ ມື້ກ່ອນນີ້ຕັດເອົາງ່ານີ້ແຫຼະ ສອງງ່າ ໜ້າຊິເປັນແມງແຄງນະ ຍ່ຽວໃສ່ຕາມື້ນະ. ຕອນນີ້ກໍຕັດໄດ້ສອງງ່າແລ້ວ ບາງທີກໍຈະເອົາອີກປະມານສາມງ່າພໍນະ ເອົາອີກງ່າໜຶ່ງ. ໂອເຄ ດຽວຕັດອັນນີ້ກ່ອນ. ຕອນນີ້ກໍພໍແລ້ວແຫຼະ ເອົາໜຶ່ງ ສອງ ສາມ ດຽວຊິມາຕັດເອົາຢູ່ເຮືອນອີກ ຖ້າມັນບໍ່ພໍ. ຕໍ່ມາມື້ກ່ອນນີ້ໜ້າຊິເປັນມຸດຄັນນະ ເຂົ້າຕາ. ນີ້ ດຽວຖ່າຍໃຫ້ເບິ່ງກ່ອນ ໃຊ່ບໍ່? ນີ້ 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 ໜ້າຈະເປັນມຸດຄັນນະ. ນີ້ ເຂົ້າຕາມັນແສບອີ່ຫຼີນະ. ດຽວຊິເອົາເຄືອມັດກ່ອນ ລາກມາເລີຍ. ບາງທີກໍຄືຊິບໍ່ໄດ້ເຄືອມັດດອກ ແຕ່ຊິຈັບລາກມາເລີຍ. ໄດ້ຢູ່ ນີ້ແຫຼະ ຈັບລາກມາແບບນີ້ເລີຍ. ໄວ້ເຈີກັນໃໝ່ຄລິບໜ້າເວີຍ. ກົດຕິດຕາມ ແລະ ກົດໄລເອົາໃຫ້ກັນແດ່ເດີເວີຍ. ເອົາໃຫ້ມັນສິ້ນປີ 2025 ນີ້ ຂໍໃຫ້ຮອດ 1000 ຊັບກັນແລ້ວກັນທຸກຄົນ. ໂອເຄ ບາຍບາຍ ໄປແລ້ວ. ຕອນເຮັດຄຳຖົ່ວຄືຊິບໍ່ໄດ້ເຮັດເອົາໃຫ້ເບິ່ງດອກ ທີ່ກະເຮັດເອົາໃຫ້ເບິ່ງກັບ ໄດ້ຊິຖ່າຍອີກຄລິບໜຶ່ງ ດຽວໄດ້ຊິເອົາຕັດຕໍ່ລົງ. ໂອເຄ ໄປແລ້ວ.